ເສິກພຣີເມຍລີກຄູ່ລະຫວ່າງຫົງແດງລິເວີພູນ ເປີດບ້ານຕ້ອນຮັບການມາເຢືອນຂອງຊັນເດີແລນ ກໍຈົບລົງໄປເປັນທີ່ຮຽບຮ້ອຍແລ້ວ. ໃນເກມນີ້ທາງຝັ່ງອາເນີ ສະລັອດ ນາຍໃຫຍ່ຂອງຫົງແດງລິເວີພູນ ມາໃນລະບົບ 4-2-3-1. ຜູ້ຮັກສາປະຕູກໍເປັນທາງຝັ່ງອາລິຊົງ ເບເກີ ສ່ວນສີ່ແບັກໂຟຂອງພວກເຂົາ ແບັກຂວາເປັນໂຈ ໂກເມດ ແບັກຊ້າຍເປັນແອນດູ ໂຣເບີສັນ ສ່ວນສອງເຊັນເຕີແບັກເປັນເວີຈິວ ຟານໄດ ຈັບຄູ່ກັບໂຄນາເຕ ສ່ວນສອງມິດຟິວຕົວຮັບກໍເປັນໄລອັນ ກາເທິນແບກ ຈັບຄູ່ກັບແມັກອາລິສເຕີ ສ່ວນສາມປະສານໃນແດນໜ້າ ປີກຂວາເປັນໂດມິນິກ ໂຊບອດລາຍ ສ່ວນປີກຊ້າຍເປັນໂກດີ ກາກໂປ ສ່ວນຕົງກາງເປັນຟລໍຣຽນ ວຽດ ຊັບພອດໃຫ້ຫົວຫອກຕົວເປົ້າຢ່າງອາເລັກຊານເດີ ອີຊັກ ນັ້ນເອງ. ສ່ວນທາງຝັ່ງໂມຮາເມັດ ຊາລາ ເປັນຕົວສຳຮອງອີກໜຶ່ງເກມໃນເກມນີ້. ເລີ່ມເກມມາກໍເປັນທາງຝັ່ງເຈົ້າຖິ່ນຢ່າງຫົງແດງລິເວີພູນທີ່ຄອງບອນ ແລະ ບຸກບີຂະຢີ້ທາງຝັ່ງແມວດຳຊັນເດີແລນ, ແຕ່ຈັງຫວະສຸດທ້າຍຍັງຕິດໆຂັດໆ ແລະ ໃນທີ່ສຸດແລ້ວກໍຈົບດ້ວຍຜົນສະເໝີກັນທີ່ 0 ປະຕູຕໍ່ 0 ໃນ 45 ນາທີແລກ. ມາຕໍ່ໃນເຄິ່ງຫຼັງກໍຍັງເປັນທາງຝັ່ງຫົງແດງລິເວີພູນທີ່ບຸກບີຂະຢີ້ທາງຝັ່ງແມວດຳຊັນເດີແລນ ແລະ ໃນເຄິ່ງຫຼັງນີ້ທາງຝັ່ງໂມຮາເມັດ ຊາລາ ຖືກປ່ຽນຕົວລົງມາ, ຫຼັງຈາກນັ້ນຖອດໂກດີ ກາກໂປ ອອກໄປ ແລະ ທາງຝັ່ງຫົງແດງລິເວີພູນກໍຍັງທຳໜ້າທີ່ຄອງບອນ ແລະ ບຸກໃສ່ທາງຝັ່ງຊັນເດີແລນຢູ່ດີ. ແຕ່ພໍນາທີ 67 ທາງຝັ່ງແມວດຳຊັນເດີແລນໄດ້ໂອກາດສວນຂຶ້ນມາ ແລະ ເປັນທາງຝັ່ງເອນໂຊ ລີຟີ ແອັດຊິດໃຫ້ທາງຝັ່ງຕັນບີ ຊັດເຂົ້າໄປ ທຳໃຫ້ທາງຝັ່ງແມວດຳຊັນເດີແລນອອກນຳທາງຝັ່ງຫົງແດງລິເວີພູນດ້ວຍສະກໍ 1 ປະຕູຕໍ່ 0 ໃນນາທີ 67. ໂອ້ໂຫ ສຸດໆ ຈິງໆ ພວກເຂົາມີໂອກາດແລ້ວ ພວກເຂົາທຳໄດ້ທັນທີ ໂດຍລູກນີ້ເປັນທາງຝັ່ງຕັນບີທີ່ຊັດ, ຫຼັງຈາກນັ້ນມີການສະແລັບທາງຝັ່ງຟານໄດເລັກນ້ອຍ, ຫຼັງຈາກນັ້ນບອນພຸ່ງສຽບຕາຂ່າຍເຂົ້າໄປ ທຳໃຫ້ທາງຝັ່ງອາລິຊົງ ເບເກີ ໝົດສິດເຊັບເລີຍໃນລູກນີ້. ຫຼັງຈາກທາງຝັ່ງຫົງແດງລິເວີພູນຕາມຫຼັງແລ້ວ ພວກເຂົາກໍຍັງຄອງບອນ ແລະ ບຸກບີຂະຢີ້ທາງຝັ່ງທີມທີ່ມາເຢືອນຢ່າງຕໍ່ເນື່ອງ. ພໍນາທີ 81 ທາງຝັ່ງເຄີຕິນ ໂຈນ ໄຫຼໃຫ້ທາງຝັ່ງຟລໍຣຽນ ວຽດ ກະຊາກລາກເລື່ອຍ, ຫຼັງຈາກນັ້ນເຂົາກໍຊັດ ມີການຕິດບລັອກ, ຫຼັງຈາກນັ້ນດອນເຂົ້າປະຕູຂອງທາງຝັ່ງຊັນເດີແລນ ທຳໃຫ້ທາງຝັ່ງຫົງແດງລິເວີພູນຕາມຕີສະເໝີທາງຝັ່ງແມວດຳຊັນເດີແລນດ້ວຍສະກໍ 1 ປະຕູຕໍ່ 1 ໃນນາທີ 81 ໂດຍທີແລກຂຶ້ນເປັນປະຕູຂອງທາງຝັ່ງຟລໍຣຽນ ວຽດ ແຕ່ສຸດທ້າຍແລ້ວມີການກັບລຳ ປ່ຽນໃຫ້ເປັນການທຳເຂົ້າປະຕູຕົວເອງຂອງທາງຝັ່ງມູກິລີ ນັກເຕະກອງຫຼັງຂອງທາງຝັ່ງຊັນເດີແລນນັ້ນເອງ. ແລະ ຫຼັງຈາກນັ້ນທາງຝັ່ງຫົງແດງລິເວີພູນກໍບຸກຢ່າງຕໍ່ເນື່ອງ, ພໍຮອດນາທີ 90 ບວກ 3 ຊັນເດີແລນມີໂອກາດຈະໄດ້ປະຕູອອກນຳອີກຄັ້ງຈາກທາງຝັ່ງຜູ້ຮັກສາປະຕູທີ່ເປີດບອນມາ, ຫຼັງຈາກນັ້ນທາງຝັ່ງຫຼຸດດ່ຽວມາ, ແຕ່ມີທາງຝັ່ງເຟເດຣິໂກ ເຄຍຊາ ທີ່ຕາມມາຕິດໆ ແລະ ມາສະກັດລູກນີ້ໄວ້ໄດ້, ທຳໃຫ້ທັງສອງທີມຍັງສະເໝີກັນທີ່ 1 ປະຕູຕໍ່ 1 ແລະ ສຸດທ້າຍແລ້ວກໍຈົບລົງດ້ວຍຜົນສະເໝີກັນທີ່ 1 ປະຕູຕໍ່ 1 ທຳໃຫ້ທັງສອງທີມແບ່ງແຕ້ມກັນໄປ. ສະຖິຕິຫຼັງເກມໃນເກມນີ້ ທາງຝັ່ງຫົງແດງລິເວີພູນຄອງບອນໄປເຖິງ 68 ເປີເຊັນ, ສ່ວນທາງຝັ່ງທີມທີ່ມາເຢືອນຢ່າງຊັນເດີແລນ ພວກເຂົາຄອງບອນໄປພຽງ 32 ເປີເຊັນ. ໃນເກມນີ້ທາງຝັ່ງຫົງແດງລິເວີພູນສ້າງໂອກາດຍິງເຖິງ 23 ຄັ້ງ, ແຕ່ເຂົ້າກອບພຽງສີ່ຄັ້ງນັ້ນເອງ. ສ່ວນທາງຝັ່ງຊັນເດີແລນ ເຖິງວ່າພວກເຂົາຈະຄອງບອນໜ້ອຍກວ່າ, ສ້າງໂອກາດຍິງພຽງເກົ້າຄັ້ງ, ແຕ່ພວກເຂົາຍິງເຂົ້າກອບເຖິງຫົກຄັ້ງ ແລະ ເປັນໜຶ່ງປະຕູ. ໂອ້ໂຫ ສຸດໆ ຈິງໆ ທາງຝັ່ງຊັນເດີແລນໃນເກມນີ້ຕ້ອງຊື່ນຊົມເລີຍແຫຼະ. ຫຼັງຈາກຈົບເກມ ທາງຝັ່ງຊັນເດີແລນລັ້ງຢູ່ໃນອັນດັບທີ 6 ຂອງຕາຕະລາງເສິກພຣີເມຍລີກ ຫຼັງຈາກທີ່ແຂ່ງໄປແລ້ວ 14 ນັດ, ພວກເຂົາມີ 23 ຄະແນນ, ມີລູກໄດ້ເສຍບວກຢູ່ 4. ສ່ວນທາງຝັ່ງຫົງແດງລິເວີພູນລັ້ງຢູ່ໃນອັນດັບທີ 8 ຫຼັງຈາກທີ່ແຂ່ງໄປແລ້ວ 14 ນັດ, ມີ 22 ຄະແນນ, ມີລູກໄດ້ເສຍບວກຢູ່ 0.